ຫຼອດໄຟຮຸ່ງເລີຍ. ເມື່ອກີ້ນີ້ບ່າວລັດຂີ່ລົດມາທາງພຸ້ນແຫຼະ ທາງຊົນຕະພຸ້ນ ລົງມາທາງພຸ້ນ ແສງໄຟຮຸ່ງຢູ່ເນາະ ສ່ອງສະຫວ່າງເລີຍ. ໂອ້ ເພິ່ງມາເຊົ້າເນາະ ເພິ່ງເດີນທາງຊະອີກ. ຢູ່ປະເທດໄທ. ອໍ ຢູ່ຈັງຫວັດ ດອນເມືອງ ສະພານໃໝ່ດອນເມືອງ. ດອນເມືອງ ກຸງເທບພຸ້ນຕິເນາະ. ໃຊ່ ປ້າ ມາໄກ. ສັນຍະລັກວັດພູຈຳປາສັກ ຜາສາດຫີນວັດພູຈຳປາສັກ. ວ້າວ. ວັງຂອງເຈົ້າບຸນອຸ້ມນະ ຈຳປາສັກ ເຈົ້າແຄວ້ນລາວໃຕ້. ຂອບເຂດບ້ານຫຼັກເມືອງ. ໂອ້ ງາມ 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 ຕົວນີ້. ໂອ້ ງາມເນາະ ເຂົາແຕ່ງນີ້. ອໍ ນີ້ມີປ້າຍຄຳຂວັນ ຊົມເຊີຍວັນສະຖາປະນາ ສປປ ລາວ. ວ້າວ ເສົາ ໂອ້ ເຂົາແຕ່ງເນາະ ວັນເສົາເດ້. ສວຍ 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 ສວຍ. ໂອ້ ມີແຕ່ດອກໄຟເນາະ. ໄຄແນ່ ຕົກແຕ່ງໃຫ້ມັນສວຍງາມ. ໂອ້ ຊິຊູມກ້ອງຂຶ້ນໄດ້ຢູ່ບໍ່ເນາະ? ໂອ້ ງາມເນາະ ນ້ຳພຸ. ໂອ້ ມີປາໂລມາຄຳເນາະ ປາໂລມາຄຳ. ເອີຍ ລົດຫຼາຍຂະໜາດເລີຍ. ເຂົາມາແຕ່ເມືອງໂພນທອງ ລົດນີ້ນະ. ບາງຄົນກໍມາແຕ່ວັດພູຈຳປາສັກ ເພາະວ່າທາງເສັ້ນນີ້ມັນຊິແລ່ນໄປໃສ່ວັດພູຈຳປາສັກ. ຕອນນີ້ເວລາ 6 ໂມງ 6 ໂມງແລງ ຫຼືວ່າ 18 ໂມງ. ພາສາທາງໄທເພິ່ນເອີ້ນວ່າ 18 ໂມງເຢັນບໍ? ເອີ 6 ໂມງເຢັນເນາະ. ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງຂອງລັດຄົນເດີນທາງເດີ ເບິດສູ່ຜູ້ສູ່ຄົນເນາະ. ມື້ນີ້ເລກອອກໄດ໋ພີ່ນ້ອງເອີຍ ບ່າວລັດກໍຊື້ໄປແລ້ວເລກຫົກໂຕ ເບິດເງິນ 13,000 ກີບ 13,000 ກີບ ອອກໃຫ້ແດ່ແມ້ ຊື້ປອງລະ 1,000 ກີບ ຄັນຖືກກະ 400 ລ້ານກີບ ພີ່ນ້ອງເອີຍ. ເກືອບຮອດອັນເນາະ ເກືອບຮອດລ້ານບາດ ໄດ້ 800,000 ບາດບໍ ປະມານນັ້ນແຫຼະ. ເອີ ບໍ່ຮອດ 700,000 ບາດ 700,000 ກໍບໍ່ຮອດ 600,000 ໂອ້ 36 ໂອ້ 600,000 ປາຍ ໄດ້ 600,000 ປາຍກວ່າບາດ. ໂອ້ ຊິຊື້ວິບາກແລ້ວຄັນໜຶ່ງ ກໍຖືກເລກຫົກໂຕເດ້ພີ່ນ້ອງເອີຍ. ສະບາຍ ຂີ່ລຸຍຜະຈົນໄພ ແລ່ນໄກກໍໄດ້. ໂອ້ ນັກທ່ອງທ່ຽວມາແຕ່ປະເທດໃດເດ້ນີ້? ຄົນດຳໆ ໜ້າຈະມາແຕ່ປະເທດອິນເດຍບໍ? ເສັ້ນຕົວນີ້ນີ້ ມັນບໍ່ແມ່ນເສັ້ນຫຼັກເດ້ນີ້ໃດ໋. ເສັ້ນຫຼັກຢູ່ທາງພຸ້ນ ທາງຟາກຂວາມືນີ້ ລ້ຽວຂວາໄປ. ເສັ້ນຫຼັກ ຫຼືວ່າເສັ້ນເລກ 13 ໃຕ້ຫັ້ນນະ. ຕົວນີ້ເຂົາເອີ້ນວ່າເສັ້ນໃນເມືອງ ເສັ້ນທາງອ້ອມເມືອງ ກໍວ່າແມ່ນ. ທາງເສັ້ນນີ້ມາແຕ່ເມືອງໂຂງ ມາແຕ່ເມືອງໂຂງ ມາແຕ່ເມືອງປະທຸມພອນ. ເຂົາລ້ຽວຊ້າຍແລ່ນມາທາງນີ້ ແລ່ນຕົງໄປເລີຍ ແລ້ວກະໄປຮອດ ເບິ່ງຢູ່ແຖວໃດກໍລ້ຽວຊ້າຍເລີຍ ໄປໃສ່ວັດພູສາລາວ. ບ່າວລັດຊິພາທຸກຄົນຂີ່ເລາະຂຶ້ນໄປທາງວັດພູສາລາວ ສາລາວ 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 ວັດດັງຂອງແຂວງຈຳປາສັກເຊັ່ນດຽວກັນເດ້ທຸກຄົນເດ້. ວ້າວ ສາວນັກຮຽນ ເລີກໂຮງຮຽນຄ່ຳແທ້ມື້ນີ້. ວັດພູສາລາວມັນຢູ່ເທິງພູ ເທິງ ງນ້ຳພຸ ເຊື່ອວ່າຫຼາຍຄົນອາດຈະໄດ້ໄປຖ່າຍຮູບແລ້ວຢູ່ຫັ້ນເນາະ. ໃຜທີ່ມາທ່ຽວຈຳປາສັກ ມາທ່ຽວປາກເຊ ແນ່ນອນອາດຈະບໍ່ໄດ້ພາດ ຕ້ອງຂຶ້ນໄປຖ່າຍຮູບຢູ່ຫວ່າງຫັ້ນ. ມື້ອື່ນເຊົ້າ ວາລາກໍຊິຂຶ້ນໄປເກັບເອົາພາບບັນຍາກາດມຸມສູງຢູ່ເທິງວັດ ເທິງໂນນພູສູງໆ ພູຊາເລົາຫັ້ນແຫຼະ ຢູ່ຟາກແມ່ນ້ຳໂຂງເບື້ອງນັ້ນ. ພູນັ້ນມັນຂຶ້ນກັບເມືອງໂພນທອງແລ້ວໃດ໋ ມັນບໍ່ໄດ້ຂຶ້ນກັບເມືອງປາກເຊເດ້ພີ່ນ້ອງເອີຍ. ແຕ່ວ່າສ່ວນຫຼາຍຄົນເຂົາເຈົ້ານິຍົມກັນເອີ້ນວ່າປາກເຊ ປາກເຊ. ແຕ່ຄວາມຈິງມັນເປັນເມືອງໂພນທອງ ແຂວງຈຳປາສັກ. ມືດແລ້ວ ຫິວເຂົ້າແລ້ວພີ່ນ້ອງເອີຍ. ໄປນີ້ຊິຊອກຫາກິນເຂົ້າເລີຍ. ບໍ່ຮູ້ວ່າແພງຫຼືຖືກອາຫານ ດຽວໄປລຸ້ນນຳກັນ. 7 ປີບໍ່ໄດ້ມາແຖວນີ້. ແຕ່ກີ້ວາລັດເຄີຍອາໄສຢູ່ແຖວນີ້ ເປັນເວລາເກືອບຮອດ 1 ປີໄດ໋ 11 ເດືອນ 11 ເດືອນກວ່າໆ. ແຕ່ວ່າບໍ່ໄດ້ຮູ້ຊອກຊອຍລະອຽດດອກ ເພາະບໍ່ຄ່ອຍໄດ້ໄປນະ ບໍ່ຄ່ອຍໄດ້ໄປໃສ. ວາລັດມາຮຽນແຕ່ກີ້ນະ ເຄີຍມາຮຽນຢູ່ນີ້. ເຮົາຈະລ້ຽວຊ້າຍຢູ່ວົງວຽນນີ້. ໂອ້ ງາມເນາະ ນ້ຳພຸ. ໂອ້ ມີປາໂລມາຄຳເນາະ ປາໂລມາຄຳ ປາໂລມາຄຳ ຫຼືວ່າປາຂ່າ ໂລມານ້ຳຈືດ. ໂອ້ ງາມ ເຂົາເຮັດນີ້ເນາະ ສວຍ ສວຍ ສວຍ. ສີສັນບັນຍາກາດໃນຍາມຄ່ຳຄືນ ລາຕີ. ໂອ້ ສາວຂາຍເລກງາມ ສາວມະຫາໄລ. ເດ້ທຸກຄົນ ແນມເຫັນບໍ່ ສີທອງໆນະ ຢູ່ເທິງພູຮະ ຢູ່ເທືອກເຂົາທີ່ແນມເຫັນນະ ນັ້ນແຫຼະຄືພະພຸດທະຮູບອົງໃຫຍ່ ສະຖິດໄວ້ຢູ່ໃນຫັ້ນ. ຫອມເດ້ ນ້ຳຫອມຜູ້ໃດວະ? ວ້າວ ມັນໃກ້ນ້ຳເດ້ ຊິເຢັນໆແດ່ໜ້ອຍໜຶ່ງ. ໂອ້ ປັ່ນລົດຖີບແບບນີ້ຊົງຊິມີແຮງຄັກ ເມື່ອອາບນ້ຳອາບໃນແລ້ວພັກຜ່ອນ ນອນຫຼັບສະບາຍຄັກແຫຼະ. ດຽວໄປຮອດສົ້ນຂົວຈະຊູມໃຫ້ເບິ່ງ. ດຽວນີ້ບໍ່ກ້າຈອດລົດຢູ່ແຖວນີ້ ບໍ່ກ້າຢຸດລົດ ມັນສຽວ ສະພານມັນແຄບ ຂົວມັນແຄບ ທຸກຄົນເອີຍ ລົດຫຼາຍຂະໜາດເລີຍ. ເຂົາມາແຕ່ເມືອງໂພນທອງ ລົດນີ້ນະ ບາງຄົນກໍມາແຕ່ວັດພູຈຳປາສັກ ເພາະວ່າທາງເສັ້ນນີ້ມັນຊິແລ່ນໄປໃສ່ວັດພູຈຳປາສັກ ແລ່ນໄປໃສ່ເມືອງຈຳປາສັກ ລາວໃຕ້ ແລ້ວກໍແລ່ນໄປດ່ານຫຍັງ ຊ່ອງເມັກ ວັງເຕົ່າຫັ້ນເດ້ ໄປໃສ່ເມືອງອຸບົນຕິ. ໄປນີ້ເທົ່າໃດ 50 ກິໂລ ຫຼື 40 ປາຍນີ້ແຫຼະ ຄືວ່າ 40 ປາຍກິໂລເນາະ ໄປດ່ານອັນນັ້ນ ດ່ານຊ່ອງເມັກຫັ້ນນະ. ວ້າວ ສາວຍ່າງອອກກຳລັງກາຍ ສວຍ. ໂອ້ ເຂົາແຕ່ງງາມອັນນີ້ເນາະ ດອກໄຟຝັ່ງນັ້ນເປັນສີຟ້າ ດອກໄຟສີຟ້າ. ໂອ້ ງາມຄັກເນາະ. 7 ປີໃຫ້ຫຼັງ ວາລັດເຄີຍມາຢູ່ແຖວນີ້ ມັນບໍ່ໄດ້ງາມສ່ຳນີ້. ແຖວນີ້ກໍມືດໆນີ້ ແຖວສະພານແຖວນີ້. ຈັກເປັນໃດ ໂຮງແຮມນີ້ເຂົາເປີດໃຊ້ງານແລ້ວບໍ່? ແຕ່ກີ້ຮ້າງເດ້. ໂອ້ ງາມເນາະ ເຂົາແຕ່ງນີ້. ອໍ ນີ້ມີປ້າຍຄຳຂວັນເລີຍ ຊົມເຊີຍວັນສະຖາປະນາ ສປປ ລາວ. ວ້າວ ສາວ ໂອ້ ວຍ ສວຍ ສວຍ. ໂອ້ ມີແຕ່ດອກໄຟເນາະ. ໄປແນ່ ຕົກແຕ່ງໃຫ້ມັນສວຍງາມ. ໂອ້ ຊິຊູມກ້ອງຂຶ້ນໄດ້ບໍ່ເນາະ? ມັນຊິບັງກົກໄມ້ກ່ອນບໍ່ຈັກ. ໜ້າຢູ່ເທິງພູແມ່ນບໍ່ພີ່ນ້ອງ? ເຂົາໄຕ້ໄຟແສງຮຸ່ງຢູ່ເນາະ ພະພຸດທະຮູບ. ດຽວຊູມຂຶ້ນໄປໃສ່ ໄດ້ບໍ່ ໄດ້ບໍ່? ຈະຢູ່ ບໍ່ຊັດປານໃດເນາະ. ຮ້ານອາຫານແຖວນີ້ຍັງຢູ່ເນາະ ຍັງເປີດຢູ່. ເກັບພາບໃຫ້ທຸກຄົນ. ປາດໂທ້ ຄະລືຫາດນີ້ ຈັ່ງງາມ. ພະພຸດທະຮູບອົງໃຫຍ່. ໂອ້ ສຸດຍອດ. ຂ້ອຍຮັກພູສະເຫຼົາເດ້ເນາະ. ອໍ ນີ້ໆ ພູສະເຫຼົາ ຂ້ອຍຮັກ. ອໍ ສຸດຍອດ ສຸດຍອດເວີຍ. ປາດໂທ້ ປາດໂທ້. ສຽງລົດຕາດໆຢູ່ທາງລຸ່ມ. ຕົວນັ້ນບໍ່ຮູ້ວ່າໄຟຫຍັງ ເປັນສາຍເລີຍນະພີ່ນ້ອງ. ຮອດມື້ບໍ່ລັດຊີນະ ຈັກໄຟຫຍັງເປັນສາຍເດີ. ດຽວຈັກໜ້ອຍລົງໄປ ຂີ່ລົດເລາະໄປເບິ່ງ. ເຂົາໄຕ້ໄຟຂົວບໍ່ຈັກນະ ເຍືອງຂົວ ຫຼື ເຍືອງທາງ ຄືຊິແມ່ນເຍືອງທາງເນາະ ໄຟສອງທາງ. ອັນເດ້ ໄຟຕົວນີ້ນະ ບໍ່ວ່າໄຟຫຍັງ ຫຼືວ່າໄຟສະໜາມບິນບໍ? ອໍ ຈະໄຟສະໜາມບິນຢູ່ເດ້. ອັນເດ້ ນ້ອງ ບ່ອນປາຍມືບໍ່ລັດຊີນີ້ ໜ້າຈະແມ່ນສະໜາມບິນ. ແມ່ນແຫຼະ ສະໜາມບິນ. ໂອ້ ສວຍງາມຕະການຕາເນາະ. ສະພານກໍເຂົາແຕ່ງງາມເນາະ ບ່ອນເສົາບັດນີ້. ຫຼອດໄຟຮຸ່ງເລີຍ. ປາດໂທ້. ເມື່ອກີ້ນີ້ບໍ່ລັດຂີ່ລົດມາທາງພຸ້ນແຫຼະ ພຸ້ນນະ ທາງຊົນຕະພຸ້ນ ລົງມາທາງພຸ້ນ. ບໍ່ລັດລົງມາແຕ່ເຊໂປນ ມາແຕ່ສະຫວັນ ລົງມາແຕ່ເຊໂປນ ຜ່ານເມືອງນອງ ລົງມາທາງພຸ້ນ ພຸ້ນ ທາງພຸ້ນແຫຼະ ທາງພຸ້ນ ໂຄ້ງມາທາງພຸ້ນ ໂຄ້ງມາທາງພຸ້ນ ແລ້ວກໍລົງມານີ້ ມານີ້ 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 ມານີ້. ວ້າວ ມື້ອື່ນຊິພາເລາະເບິ່ງບັນຍາກາດກາງເວັນ ເມືອງປາກເຊ ຫຼືວ່ານະຄອນປາກເຊ ເປັນຈັ່ງໃດໃນຍາມກາງເວັນ. 7 ປີບໍ່ໄດ້ມາ ປີນີ້ປີ 2025 ເບິ່ງວ່າມັນມີຄວາມພັດທະນາປ່ຽນແປງອີ່ຫຍັງຫຼາຍຢ່າງແດ່ບໍ່. ແນ່ນອນຕ້ອງປ່ຽນແປງເນາະ ແຕ່ວ່າຢາກຮູ້ວ່າມີຫຍັງແດ່ປ່ຽນແປງ ໄປເລາະເບິ່ງນຳກັນມື້ອື່ນ. ອັນນີ້ກໍເປັນບ່ອນຖ່າຍຮູບຖ່າຍຫຍັງເນາະ. ໂອ້ ມີໂຕສິງອີກ. ດຽວໄປເບິ່ງພະໃຫຍ່ບັດນີ້. ນີ້ ພະພຸດທະຮູບອົງໃຫຍ່. ດຽວຂຶ້ນໄປບູຊາ ຂຶ້ນໄປຂໍພອນ. ໃຫຍ່ເລີຍເດ້ທຸກຄົນເອີຍ. ຄວາມກວ້າງໜ້າຕັກນີ້ໜ້າຈະໄດ້ຢູ່ 10 ປາຍແມັດ. ຄວາມສູງນີ້ກໍໜ້າຈະ ໂອ້ ມີເຜິ້ງ ມີເຜິ້ງຈັບຢູ່ເດ້. ໂອ້ ເຜິ້ງມາເຊົາເນາະ ເຜິ້ງເດືອນ 5 ຊະອີກ. ໂອ້ ນີ້ ເຜິ້ງ ລັງເຜິ້ງ ລັງເຜິ້ງ. ໂອ້ ແຖວລຸ່ມນີ້ເປັນບ່ອນນັ່ງຫຼິ້ນນັ່ງຫຍັງນີ້ເດ້ ເຂົາເອົາຕັ່ງເອົາເກົ້າອີ້ມາ ແຜ່ນມ້າມາ. ສຳລັບນັ່ງຊົມວິວ. ມີບັນໄດລົງໄດ໋ນີ້ ມີທາງລົງອີກ. ໂອ້ຍ ມີທາງລົງຫຼາຍທາງ ສອງສາມທາງ ສີ່ທາງພຸ້ນລະ. ມື້ອື່ນຈະຖ່າຍໃຫ້ເບິ່ງອີກລອບໜຶ່ງວ່າເປັນຈັ່ງໃດ. ວິວໃຈກາງເມືອງ ແສງໄຟຮຸ່ງຢູ່ເນາະ ສ່ອງສະຫວ່າງເລີຍ ສຸດຍອດ. ລົດຫຼາຍໆເລີຍ. ທີ່ນີ້ເຫັນເບື້ອງຂວາມືນີ້ຄືໂຮງແຮມແກຣນໂຮເທວ. ຍ່ານແຖວນີ້ຍ່ານຕະຫຼາດດາວເຮືອງ ດາວເຮືອງ. ສະໜາມກິລາແຂວງຈຳປາສັກ. ປີ້ງໜຶ່ງເທົ່າໃດໄກ່? 35 35,000 ເນາະ. ໂຕນີ້ເດ້ ໂຕຕັບອັນນີ້ເດ້? 15,000. ເອົາມາອີກເນາະ ໂຕນີ້. ຖົງໜຶ່ງເທົ່າໃດລາບໝູນີ້? ຖົງ 15 ເອົາລາບໝູນີ້. ອັນນີ້ຕະຫຼາດຂາຍອາຫານຍາມມື້ແລງ. ດຽວເລາະເບິ່ງມີຫຍັງກິນແດ່. ອາຫານທະເລ ທະເລ. ສະບາຍດີ. ໂອ້ ຄົນໄທເນາະ. ສະຫວັດດີເດີ. ບໍ່ ປາໂທ້ ຂອງຫວານ ຂາຍຈັ່ງໃດຂອງຫວານນີ້? ສະຫວັດດີ. ອັນນີ້ເອີ້ນຫຍັງນີ້ ແດງຈຶ່ງຄືງຢູ່ນີ້? ທັບທິມກອບນ້ຳກະຈຽບ. ວ້າວ ຂາຍອັນລະເທົ່າໃດແມ່? ສີ່ຊິ້ນ 80,000. ຮະ? ໜຶ່ງຊິ້ນ ສີ່ຊິ້ນ 80,000. ສີ່ຊິ້ນ 80,000. ຈ້າ. ອໍ ໂຕນີ້ຄືກັນບໍ່? ໄມ່ເໝືອນ ອັນນີ້ທັບທິມກອບນ້ຳກະຈຽບ ອັນນີ້ໃບເຕີຍນ້ຳອັນຊັນ. ອໍ ອັນນີ້ຂາຍຈັ່ງໃດໂຕນີ້? ເຂົ້າໜຽວດຳ. ໂຕນີ້ຂາຍຈັ່ງໃດ? ສີ່ຊິ້ນເໝືອນກັນ ລວມກັນໄດ້ຄ່ະ. ອໍ ກ່ອງໜຶ່ງມີສີ່ຊິ້ນ. ສີ່ຊິ້ນ 80,000 ຄືກັນບໍ່? ຈ້າ ເໝືອນກັນໝົດເລີຍ. ອໍ ອັນນີ້ມະພ້າວອ່ອນ ອັນນີ້ເຜືອກ ອັນນັ້ນສາຄູ. ອໍ ດຽວລອງເບິ່ງໂຕນີ້ ເອົາປະສົມກັນ. ໄດ້ ປະສົມກັນໄດ້. ເອົາປະສົມກັນ. ອັນນີ້ໜຶ່ງ. ໜຶ່ງ ໂດຍ ເອົາຢ່າງລະໜຶ່ງ. ມັນມີເຈັດຢ່າງໃຫ້ເລືອກ. ອໍ ອັນນີ້ ໄດ້ ແລ້ວກໍໂຕນີ້ມີຫຍັງແມ່? ມະເຜືອກ. ເຜືອກເນາະ. ໂຕນີ້ສາລີ ເຂົ້າໂພດ. ຂ້າງລ່າງເປັນສາຄູຄ່ະ ໂລຍສາລີ. ອໍ ເອົາເຜືອກກໍໄດ້. ເຜືອກໄດ້ແລ້ວ ເອົາມະພ້າວອ່ອນ. ໂດຍ ໂດຍ ໂດຍ. ຈະໄດ້ໄມ່ເໝືອນກັນ. ລອງຊິມເບິ່ງຫຼາຍອັນ. 80,000 ຮ້ອຍເທົ່າໃດແມ່? ຄັນເປັນເງິນບາດນີ້ 130 130 ບາດ. ຈ້າ 130 ບາດໄທ 4 ໂດລາ 4 ໂດລາສະຫະລັດ. ເອີຍ ຂອບຄຸນມາກໆ. ມີທອນດ້ວຍຄ່ະ. ມີທອນດ້ວຍ. ມີແຄ່ 80 ເອົາເກີນໄມ່ໄດ້. ໂອ້ ມາກີ່ວັນແລ້ວແມ່? ມາຫຼາຍວັນແລ້ວຄ່ະ ເຫຼືອອີກ 2 ວັນ. ໂອ້ ອີກ 2 ວັນປິດເນາະ. ຈ້າ. ອໍ ແມ່ຢູ່ໃສແມ່? ຢູ່ປະເທດໄທ. ອໍ ຢູ່ຈັງຫວັດຫຍັງແມ່? ດອນເມືອງ. ສະພານໃໝ່ດອນເມືອງ. ດອນເມືອງ ກຸງເທບຕິເນາະ. ໃຊ່ ກຸງເທບ. ປ້າ ມາໄກແທ້ແມ່ ມາໄກເນາະ. ຕອນນີ້ກໍມີຢູ່ທີ່ອຸດອນກໍມີນະ. ອໍ ມາຫຼາຍວັນແລ້ວເນາະ ອີກ 2 ວັນປິດ. 2 ວັນຈ້ະ. ໄປເລາະກ່ອນ. ຂອບໃຈ ຂອບຄຸນເດີແມ່ເດີ. ປາໂທ້ ບໍ່ທຳມະດາພີ່ນ້ອງ. ໂອ້ ມີສຽງເພງແຊກເຂົ້າເດີ ດຽວຂໍອະນຸຍາດຕັດອອກເນາະ. ດຽວມາເລາະເບິ່ງທາງນີ້ອີກ. ອໍ ນີ້ເດ້ ຫຼູຫຼາຂະໜາດ. ໂຕນີ້ມີຫຍັງ ໂຕນີ້ ອໍ ປາແຫ້ງ. ໂອ້ ມີແຕ່ນ້ຳເນາະ ຫຼິ້ນສົງການມ່ວນເນາະແບບນີ້. ຈຸດນີ້ຄືສູນລວມນ້ຳໃຈຂອງຊາວແຂວງຈຳປາສັກ ຢູ່ໃຈກາງໂຕເມືອງປາກເຊ ແຄມຂອງ ເສັ້ນທາງແຄມນ້ຳຂອງ ນ້ຳໂຂງ. ແຖວນີ້ເຮັດສວນສະໜຸກເດັກນ້ອຍໄດ໋ຫັ້ນ. ເດັກນ້ອຍມາຂີ່ລົດໄຟຟ້າຫຼິ້ນຫັ້ນ ບໍ່. ໂອ້ ແຖວນີ້ຄຶກຄື້ນເນາະ ແຖວນີ້ເນາະ. ບ່ອນເຊົ່າລົດໄຟຟ້າໃຫ້ເດັກນ້ອຍຂີ່. ອໍ ແຖວນີ້ມີອາຫານນຳເນາະ ແຖວນີ້ເນາະ ຮ້ານອາຫານຍາມເຢັນ ຍາມເຢັນຍາມແລງ. ນະຄອນປາກເຊ. ໂອ້ ຄົນຫຼາຍເນາະ ເປັນຕາໜ້າມານັ່ງກິນນັ່ງຊົມແທ້ເດ້ ຖ້າຫາກວ່າບໍ່ມີວຽກຫຍັງນະ ຍາມຄ່ຳຍາມຄືນນີ້ ມານັ່ງເຢັນໆ ມີບ່ອນນັ່ງເຢັນຢູ່ທີ່ນີ້. ເຂົາເຮັດສຳລັບໃຫ້ຄົນມານັ່ງຫຼິ້ນ ນັ່ງພັກຜ່ອນ. ໂອ້ ເປັນດອກງາມ ງາມຄັກເລີຍ. ແຖວນີ້ສຳນັກແຂວງ ສຳນັກແຂວງຈຳປາສັກແຖວນີ້. ສຳນັກງານປົກຄອງແຂວງ. ດຽວຈອດລໍໄຟແດງກ່ອນ ຈອດ. ມາເບິ່ງສັນຍະລັກວັດພູຈຳປາສັກ. ໂອ້ ບາດນີ້ຮຸ່ງແຈ້ງຄັກເລີຍບ່ອນນີ້. ນີ້ ສັນຍະລັກວັດພູຈຳປາສັກ ປາສາດຫີນວັດພູຈຳປາສັກ. ວ້າວ ມີຊ້າງ ມີໂຕຊ້າງນ້ອຍນຳ. ໄປເບິ່ງຂົວນ້ຳເຊໂດນ ງາມສ່ຳໃດ ໄຟແສງສີ. ວັງຂອງເຈົ້າບຸນອຸ້ມ ນາຈຳປາສັກ ເຈົ້າແຄວ້ນລາວໃຕ້ໃນສະໄໝນັ້ນ. ຍິ່ງໃຫຍ່ຂະໜາດເນາະ. ດຽວນີ້ກາຍເປັນໂຮງແຮມຈຳປາພາເລສ. ແຖວນີ້ບໍລິການເຊົ່າລົດນຳເດີນີ້. ນີ້ລາຄາ 500,000 ຫາ 3 ລ້ານກີບ. ບໍລິເວນແຖວໜ້ານີ້ ໜ້າໂຮງແຮມຈຳປາພາເລສນີ້ລະ ແຖວວັງເຈົ້າບຸນອຸ້ມ ນະຈຳປາສັກ. ເອົາອີກ ເລາະໄປເບິ່ງຂົວນ້ຳເຊໂດນ. ແຖວນີ້ມີຂາຍປາກັດໄທນຳໄດ໋ ແລ້ວກະມາເຊົ່າລົດເຊົ່າຫຍັງ ເຊົ່າລົດຈັກລົດໃຫຍ່ຢູ່ແຖວນີ້. ໂຮງແຮມກໍຫຼາຍໆແຖວນີ້ນີ້. ອັນນີ້ໂຮງແຮມຫຍັງນີ້ ດາວວຽງ ໂຮງແຮມດາວວຽງ. ໂອ້ ຮຸ່ງຄັກເນາະ. ໄຟແດງອີກແລ້ວ ໄຟແດງຫຼູແທ້. ຫ້ວຍ ເຂົາໄປ ເຂົາຄືບໍ່ຢຸດເນາະ ເຂົາໄປເຮົາກໍໄປຕິ. ບໍ່ມີລົດເດ້ ແດງຊື່ໆ. ໂອ້ ງາມເນາະແຖວນີ້ເນາະ ຮຸ່ງເລີຍ. ແຖວນີ້ສຳນັກປົກຄອງນະຄອນປາກເຊ ສຳນັກງານປົກຄອງເມືອງນະຄອນປາກເຊ ຂອບເຂດບ້ານຫຼັກເມືອງ. ໂອ້ ງາມໆໆ ແຖວນີ້ ແສງສີໄຟສ່ອງສະຫວ່າງຮຸ່ງ ນະຄອນປາກເຊ ລາວໃຕ້ ລາວໃຕ້. ວ້າ ຕົກແຕ່ງສວຍງາມ. ຂົວນ້ຳເຊໂດນ ແມ່ນ້ຳເຊໂດນ ບ່ອນປະຈົບກັນກັບແມ່ນ້ຳຂອງ ແມ່ນ້ຳໂຂງແລ້ວນີ້. ຈຸດແຖວນີ້ແຫຼະເຂົາເອີ້ນປາກເຊ. ສາເຫດທີ່ວ່າມາຈາກຄຳວ່າປາກເຊນີ້ແຫຼະ. ປາກແມ່ນ້ຳເຊໂດນລະ. ມີໂມງອີກ ໂມງນາລິກາໄດ້ຈອບຕັ້ງຢູ່ເທິງຫັ້ນ. ໃຫຍ່ເນາະ ຫໍຫຼັກນີ້ ຫໍຫຼັກເມືອງປາກເຊນີ້. ສະມາຄົມຫວຽດນາມແຂວງຈຳປາສັກ. ໂອ້ ສະມາຄົມຢູ່ນີ້ເນາະ. ຮຸນໄດ. ແຖວນີ້ຄືສະມາຄົມຈີນແຂວງຈຳປາສັກ ຕຶກໃຫຍ່ໆງາມໆ. ແຖວນີ້ນີ້ຄ້າຍໆກັບ ຈະຄືແບບສະໄໝຕັ້ງແຕ່ເຈົ້າບຸນໂອມພຸ້ນເລີຍ ຕຶກແບບນີ້ນະ ໜ້າຈະແມ່ນແຫຼະທຸກຄົນເອີຍ. ຫຼາຍເດ້ຝຣັ່ງແຖວນີ້ເດ້. ແລະນີ້ຄືສະມາຄົມຫວຽດນາມ ຢູ່ຂ້າງໃນມີໂຮງໜັງທີ່ໃຫຍ່ທີ່ສຸດໃນພາກໃຕ້ຂອງລາວ. ເອົາ ທຸກຄົນເອີຍ ຖືວ່າວິດີໂອນີ້ກະຍາວສົມຄວນເນາະ ເວລາກະໄດ້ພາທຸກຄົນເລາະເບິ່ງບັນຍາກາດພາຍໃນຕົວເມືອງປາກເຊ ຫຼາຍໆຈຸດເນາະ ຕາມຖະໜົນຫົນທາງ ຖືວ່າໄຟສ່ອງສະຫວ່າງສົດໃສເນາະ. ຈຸດນີ້ຄືວິທະຍາໄລອັນນັ້ນເນາະ ວິທະຍາໄລຄູ ທຸກຄົນເອີຍ ວິທະຍາໄລຄູຈຳປາສັກ ທຸກຄົນ. ແຕ່ບໍ່ແມ່ນມະຫາວິທະຍາໄລເດ້ ມະຫາວິທະຍາໄລມັນຈະຢູ່ທາງພຸ້ນ ໄປພຸ້ນອີກ. ຝາກທຸກຄົນທີ່ເຂົ້າມາຕິດຕາມຮັບຊົມຄລິບນີ້ ກົດໄລ ກົດແຊ ກົດຕິດຕາມ ຄອມເມັນແດ່ເດີພີ່ນ້ອງເດີ ເພື່ອເປັນກຳລັງໃຈໃຫ້ບາວລັດເຮັດຄລິບໃນຄັ້ງຖັດໄປເນາະ. ຕິດຕາມວ່າບາວລັດຈະເດີນທາງໄປທາງໃດ ເສັ້ນທາງການເດີນທາງຂອງບາວລັດຈະປະຈົນໄພແບບໃດເນາະ ຕິດຕາມໄປນຳກັນ. ຄລິບນີ້ຂໍກ່າວຄຳວ່າສະບາຍດີ ບາຍບາຍ ກູດໄນເດີທຸກຄົນເດີ. ໄປຫາພັກກ່ອນ ເຊົ່າບ້ານພັກກະຄືນໜຶ່ງ 200,000 ກີບ ຫ້ອງແອຂ້າງໃນເດ້.